ሰኒ ማስያም ሓይሳም ወሓይሳት መተቅብለትና ሰላም እት ቀድም ተዐሰማን ጋብእ ህላ። ናይ እለ ሳዐት እለ አክባር ቀበት ዐድ ወካርጅ እንዴ ጸበጥኮ ማጽኩም ህሌኮ። ዲብ ተፋሲሉ እግል ንትዓደ ሰልፍ አርእስ አክባር። ዲብ እስብዳልየት አቅሊም ምግብ መራዐየት ሕክምና ትገብእ እግሎም ለጸንሐት አርበዕ ምዋጥን ሐየው። በዐል ሰልጠት ዕጨይ ወሐይዋን ከደን አቅሊም ምግብ ዝያድ 70,000 ሸትል ክምሰል ሸትለ ሸርሐ። ዲብ ሙዲርየት ዐረዘ ለትሰርገለ በርናምጅ ሸትል ወሕፍዘት ማይ ወትርበት ፍገሪት ሰኔት ረከበት ምኑ። ዲብ አሜሪካ ሐዲስ ጂል ዴልታ እት ወስክ ገይስ ክምሰል ሀለ ትሸርሐ። አሜሪካ እት መዲነት አልቁድስ ለህሌት ቁንስልየተ እግል ትፍተሐ ስታት ክምሰል በ ሸርሐት ወእስራኤል ዓረደት። እት ናይጄርያ ዝያድ 70 ደረሰ ተዐዘገው። ዲብ ተፋሲል አክባር እግል ንትዓደ ሰልፍ ሐብረ ምን ውዛረት ዓፍየት። ኮሮና ቫይረስ እንዴ ጸንሐ ዲቦም፣ ዲብ እስብዳልየት አቅሊም ምግብ መራዐየት ሕክምና ትገብእ እግሎም ለጸንሐት አርበዕ ምዋጥን እንዴ ሐየው ትሳርሐው። እብ አሳስ እሊ፣ እብ ዓመት ዐደድለ እብ ኮሮና ቫይረስ ለሐመው ምዋጥኒን አስክ እለ አምዕል 6642 ባጽሕ ህላ፣ 6594 ምን እሎም እንዴ ሐየው ለትሳርሐው፣ 38 እብ ሞት ለትፈንተው፣ 10 ህዬ ልሳዕ ዲብ እስብዳልየት መራዐየት ገብእ እግሎም ለህሌት ቶም። ውዛረት ዓፍየት 2 ሰብተምበር ሰነት 2021። በዐል ሰልጠት ዕጨይ ወሐይዋን ከደን አቅሊም ምግብ ዝያድ 70,000 ሸትል ክምሰል ትሸተለ ሸርሐ። ተፋሲሉ ምን መንሱር ዑስማን። በዐል ሰልጠት ዕጨይ ወሐይዋን ከደን አቅሊም ምግብ ምን ዮም 7 ናይ ወርሕ ጁላይ ሰነት 2021፣ ዲብ ድዋራት ማይ ድምነት እብ ለገብአ ሀለ አሽቃላት ሸትል ወዳወዮት መዳንን አስክ እላ ዝያድ 70,000 ሸትል ክም ትሸተላ ወሐድ 100 ሄክታር አሽረዐት ክም ሸቀ ሸርሐ። ዲብለ በዐል ሰልጠት በዐል መቅደረት ገማል ዕጨይ አሰይድ ሚካኤል አብርሃም እት ለሀበየ ሐብሬ፣ አስክ እላ 95 ምእታይት ናይለ ትሸተለ ሸትል ዲብ ደረጀት ሰኔት ክም ህለ አከደ። አስክ እላ ዲብ ለትሸቀ ሽቅል ዝያድ 19 መአሰሳት ሕኩመት፣ መሓብር ንዳል፣ ተናዚም ጀብሀት ሸዕብየት እግል ዲሞቅራጥየት ወዐዳለት፣ ሸቃላ ገማል ከረም ወብዕዳም ዲብ ለአዳለ እግሎም አካናት ከድሞ ክም ህለው ለሸርሐ አሰይድ ሚካኤለ፣ ብዕዳት መአሰሳትመ እለ መባደረት እግል ልተበዓ ትፋና። ክም ክፋል ናይለ ፊራሮ እግል ገማል አንፋር ሸሪከት ቶታል ኤሪትርያ፣ እት ዮም 2 ሰብተምበር ዲብ ድዋራት ማይ ድምነት ወራታት ሻርዖት ወሸቲል ሰርገለው። አከዶት ደሐን ወሕፍዘት ድዋር ምንለ አግደ ሀደፍ ሸሪከቶም ክምቱ ለሐበረ ምዲር ዓም መታብዓይ ሽቅል ቶታል ኤሪትርያ ሚስተር ላንዘኒ ኩሉባሊ፣ ወድዉ ለሀለው ወራታት ማእቶት ክፋል ናዩ ክምቱ ወዲበ ትትሐዘ ደረጀት አስክ በጽሕ መታብዓት እግል ሊደው ዲቡ ክምቶም ሐበረ። መመቅርሐት ለሽቅል እብ ጀህቶም፣ ምን ዮም 28 ኦጎስት እንዴ አስተብደው፣ ዲብ ሳምን ክልኤ መረት ዲብ ልትፈረሮ፣ ዲብ ሽቅየት አሽረዐት ወሸቲል ከድሞ ክም ሀለው ሐቆ ለሸርሐው፣ እብ ለትደቀባ ክም ለአተላልዉ አትአመረው። እሊ ክእነ እት ህላ፣ አንፋር መሕበር ናይ ብሕታ አተቡሳት ዐወት እብ ለሸቀዉ እሊ ለመስል ሽቅል፣ 460 ምትር አሽረዐት ሸቁ ዲብ ህለው፣ ዝያድ 350 ሸትል ሸትለው። እት ሐልፋ ሰኖታት እብ ፊራሮ መዕያ ዲብ ሙዲርየት ዐረዛ ለትሰርገላ በርናምጅ ሸትል ወሕፍዘት ማይ ወትርበት ፍገሪት ሰኔት ረከበት ምኑ። እብ አሳስ ሐብረ መክተብ ሐርስ ናይለ ሙዲርየት ሰነት 2009 ዲብ እዳረት ደዋይሕ ሐጺና ወዐረዛ ለትዘርአ በለስ 85 ምእታይት ክምሰል በቅላ፣ አስክ እላመ ዲብ አድብር ድዋር ክምሰልሁመ ሙነት አዳም ወንዋይ ዶር ዐቢ ክም ቀድም ሀላ ሸርሐ። ዲብለ መክተብ በዐል መቅደረት ሕፍዘት ዕጨይ ወሐይዋን ከደን አሰይድ ፈቃድ ወልደዮሃንስ እግል ኤሪና እተ ለሀበየ ሐብሬ፣ ለዲብ ሐድ 20 ሄክታር ለትሸተለ በለስ እብ ሕፍዝ ምን ሙዲርየት ሰገነይቲ ለመጽአ ክምሰልቱ እንዴ ሐበረ፣ ፍገሪቱ እብ ፍዕል ልትረአ ክምሰል ሀላ ሸርሐ። እምበል እሊ፣ ዮም ዓመት እብ ሸዐብ ደረሰ ወመአሰሳት ሀይበት ከደማት ዲብ ለትቀተረ ለገብአ በርናምጅ ሸትል ለትፈናተ ጅንስ ዕጨይ ክምሰል ትሸተለ፣ እሊ ህዬ ብዝሒ ሕያያም ዲብ አከዶት ፍገሪት ዐባይ ክም ቡ ወኪል ኤሪና ሐበረ። መክተብ ሐርስ ዲብ ሙዲርየት ዐረዛ እት ደንጎባ ርዝቅ ዕጨይ ክመ ልትሐዜ እግል ልትረዘቅ ሐው ገብአ፣ ምን አዳም ወሐይዋናት እግል ልድሐን ሰበት ወጅብ፣ ሰብ ንዋይ መሓፈዘት እግል ሊደው ስካን ህዬ ዔቅቢት እግል ሊደው ዲቡ ሊካ ቀደመ። ዲብ ከዛን ሰመሞ ሙዴርየት ዐዲ ኳላ ለትፋሮ ዓሰ ዲብ ጀለቦት ለከድም መሕበር ራድኢት ጽንዓት ለሽቁል ለልትሐመድ ፍገሪት ረክብ ምኑ ክምሰል ሀላ ሸርሐ። ረኢስ ለመሕበር አሰይድ ዐንደ ወልደ ዮሐንስ እግል ኤሪና እተ ለሀበየ ሐብሬ፣ እትሊ ወቅት እሊ ከዛን ሰመሞ እት ረአስለ ዲብ ቀደሞት ጠለባት ለልሰተ ማይ አዳም ወንዋይ ወዐማር ጀራዲን ለለሀይቦ ከደማት ዲብ አትፋራይ ዓሳመ ዶር ወደ ክምሰል ሀለ ሐቆለ ሸርሐ፣ እብ ፍንቱይ ዲብ ድዋራት ለከዛን ለህለያ ደገጊት ልትነፈዐ ምኑ ክም ሀለያ ሐበረ። ውዛረት ርዝቅ ዓሰ፣ ዓሰ እት እብ አትፋረዮት እግል ጀልቦት ለገብእ ሸግዒት ወጀልበት እንደ አዳለ፣ መትነፈዐት አርዛቃት ድዋሮም እግል ልግብኦ ክምሰል ሰድዮም ለሸርሐ ሰይድ ዐንደ፣ ዲብ መሕበር እንደ ትከምከመው ለሸቁ አንፋርመ፣ አብሳር ጀለቦት ዓሰ፣ አግቡይ ሽቅየት ነብረ ዓሰ ክምሰልሁመ፣ ጠባይዕ ወሒን መትፋራይ ዓሰ ለከስስ ተእሂል ክምሰል ነስአው ወደሐ። አሰይድ ዐንደ እንደ አትለ፣ ሕዲነ አላት ወዓሰ ለልትከዘን ዲቡ ለአግደ መሕገዝ መሕበር ክምሰልቱ እንደ ሸርሐ፣ ለትከሰ ጀህት ሕስር እግል ቲደ ዲቡ ትፋነ። እበ ለነስአው ተእሂል ዲብ መናበረቶም ተቅይር እግል ለአምጽኦ ከድሞ ክምሰል ህለው ለሐበረው አንፋር ለመሕበር፣ እብ ጀሀቶም እማት ሄኒ እብ ፍንቱይ ዲብ ድዋርን ለረክበያሁ አብካት እንደ ትነፈዐያ ቅዛእ ለቡ ነብረ እግል ለአዳልያ ትፋነው። እት እቅሊም ግብለት በዐል መቅደረት መራቀበት ብቃዐት ዓሰ ሰይድ ዑቅበ ሀይሌ፣ እብ ጀህቱ ዓሳታት ማይ ጥዑም ዲብ እቅትሳድ ወቅዛእ መንፈዐት ሰበት ቡ፣ ውዛረት ርዝቅ ዓሰ ዲብ ዐባይ ከዛናት ለወዴት ወራታት አትፋራይ ዓሰ እግል ልትዐወት እብ ጀህት መትነፈዐት ለልትረአ ህላ ሕስር ህዬ ሐመዳ። እት ሰነት 2018 ለተአሰሰ መሕበር ራድኢት ጽንዓት ዲብ ከዛን ሰመሞ ዓሳታት ዲብ ጀለቦት ለከድም 17 አንፋር ቦም። እብ መናሰበት መትአንባት ንዳል ሸዐብ ኤርትርያ፣ እብ እዳረት እቅሊም ምግብ ለትነዘመ ዕፈ ፈን ዝናር ጥበባት ዮም እግል ዕፈ ቀርበ። ለዲብ ቃዐት እዳረት ለእቅሊም እግል ዝያድ 3 ሳዐት ለአተላለ በርናምጅ፣ ሸዐብ ኤርትርያ እግል ሕርየት ለወደዩ ንዳል ወለደፍዐዩ እስትሽሃድ፣ ጀራይም አባይ ወጋብሆት ገቢል ኤርትርያ ክምሰልሁመ፣ ፊና ሄለል ሰብተምበር እግል ትትመም ክምሰል ምዋጥኒን እግል ንውደዩ ለወጅብ ገለድ ለለርኤ ዕፈ ስወር ድራማታት እብ ሙሲቀት ለተላ ድራማ፣ አሽዓር ወሐልየት ለከምክም ቱ። መስኡል ፈርዕ ዓዳት ወርያደት እቅሊም ምግብ ሰይድ እንድርያስ አስመሮም እተ ለአስመዐ ከሊመት፣ ሄለል ሰብተምበር እሻረት እብ ሸዐብ ኤርትርያ እግል እስትዕማር ወጨቂጥ ክምሰል ተሐቆ ለሸርሐ፣ ዲብ ደብር አዳል ክርን ለአስመዐት ጠልገት ወለትወለዐት ሹዕለት እግል እስትቅላል ወዐማር ወጠን ዲመ ዱልያም ክም ሕነ ለልአክድ ወእብ ዕጹፍ እግል እንሽቄ ዝያድ እግል ነይረ ወጠን ለትጠልቡ ክምሰልቱ ሸርሐ። ለዕፌ እብ ገዳይም ወሸባባት ላቶም ፈናኔን ቱ ለቀርበ። በቃዐት ምህነት ሸባብ እግል ወቀሎት እበ ትሉሉይ ልትነዘም ለሀላ ተእሂል፣ ዲበ ሙዲርየት መንደፈራ ምን 3 አስክ 6 ወርሕ ተእሂል ለነስአው 296 ሸባብ እት ዮም 1 ሰብተምበር ደሐረው። ለእብ ፍዕል ወነዘር ለተሀየበ ተእሂል፣ አስንዮት መቶራት፣ ጀላል ጭገር፣ ቴክኖሎጂ ኮምፕዩተር፣ ክምሰልሁመ ስስዒት፣ ነባሪ ወጥዉር ለከምክም ክምሰል ዐለ፣ ዲብ ዐደትለ መድሐራት ሸርሐ። ለደረሰ እበ ለረክበው ምህነት እንደ ሸቀው፣ ዲብ መናበረቶም ተቅይር እግል ለአርኡ፣ በክት ሰሉፍ ፍቱሕ እግሎም ክምሰል ሀላ ተሐበረ። መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ ግርማይ ገብሩ ሄኒ፣ አምር ርዝቅ ዲመ ሰበት ቱ፣ ለደረሰ እብ ሽቁል እንደ ጠወረው፣ ዲብ ድዋሮም ተቅይር እግል ለአምጽኦ ጅህድ እግል ሊደው አትፋቀዳ። እት ደንጎባ፣ ረኢስ መሕበር ወጠን ሸባባት ወደረሰ ኤረትርያ ሰይድ ሳልሕ አሕመዲን እተ ለአስመዐ ከሊመት፣ ለተእሂል ምህነት ፍገሪት ሰኒ ጀላብ እግል ለሀብ፣ ክል ሻብ እበ ለነስአዩ ተእሂል ዶሩ እግል ለዓበ ትፋነ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ዲብ አሜሪካ እብ ደልታ ለልትሰጀል ሀላ ውቁል ቅያስ ዐደዮ ኮቪድ 19 ዲብ አዳም ለተልዩ ለሀላ ከሳር እብ ለለአስፍ ደረጀት ወስክ ክምሰል ሀላ ሰብ መቅደረት ዓፍየት ናይላ ደውለት ለሐዝሮ ህለው። እት ክል አምዕል እብ ጌማም ዝያድ 160,000 ሐዲስ ሕማም ልትሰጀል ክምሰል ሀላ ለሸርሐ ተቅሪር ዓፍየት አሜሪካ፣ እብ ዓመት ዕልብ ናይላ እብ ቫይረስ ለለሐሞ 39.4 ሚልዮን፣ ዕልብ ናይላ ሞተው ህዬ ዝያድ 642 አልፍ ክምሰል በጽሐ ልትሐበር። ዲብ እሊ ለሐልፈ ወርሕ ኦጎስት ሌጠ ዝያድ 26 አልፍ ነፈር ክምሰል ሞተው ለሸርሖ ተቃሪር፣ እሊ ሐዲስ ገሽለት እግል ራቀቦት ምስዳር ኢትነሰአ ምን ገብእ፣ አስክ ደንጎባ ናይ እላ ሰነት ዝያድ 100 አልፍ ሞት እግል ልጅረ ክምሰል ቀድር ሐዘረው። ሐዲስ ጅንስ ደልታ ምን ለቀደም እላ ለተአከደ ጅንስ ኮቪድ 19 ለትወቀለ ጠቢዐት ዐደዮ ክምሰል ቡ፣ ክምሰልሁመ እግለ ፍድኢት ለነስአውመ እንዴ ኢተርፍ እግል ለሓምም ክምሰል ቀድር ልትሸረሕ ህላ። እብ ለትፈናተያ ሸሪካት አፍረዮት ደዋ ለትጠወራ ፍድኢትመ በቃዐቱ ዲብ ልትደሀር ሰበት መጽአ፣ እግለ ገብአ ሀላ ጅህድ ለዐንቅፉ ክምሰል ሀላ ልትሸረሕ። አሜሪካ ምን ሰነት 2019 ድብእት ለህሌት ዲብ እንክር ምፍጋር ጸሓይ ናይ መዲነት አልቁዱስ ለህሌት ቁንስልየተ እግል ትፍተሐ ስታት ሰበት በ ምን እስራኤል ረፍድ ጀረ ዲበ። ዲብ ቀድየት እስራኤል ወፈለስጢን ሐል ክልኤ ለድወል ክምሰል ተሐዘ ትሸርሕ ለጸንሐት እዳረት ረኢስ ጆ ባይደን፣ እተ ለሐልፈ ወርሕ ማዮ እለ እት መዲነት አልቁዱስ ለህሌት ቁንሱልየተ እግል ትፍተሐ ክምሰልተ ለሸርሐት። መዲነት አልቁዱስ ምልክየተ ክምተ ለትትካሐድ እስራኤል፣ ላኪን አሜሪካ ሓስበቱ ለህሌት ፍትሐት ለቁንሱልየት ምስል ፈለስጢን ክምሰል አሽተረከት ለልርአ ክምሰልቱ አፍሀመት። ሰብ መዝ እዳረት ፈለስጢን እብ ጀህቶም፣ እስራኤል ለቁንስልየት እግል ትትፈተሕ ሰበት ረፍደት፣ ሐል ስያሲ ናይ ክልኢተን ለድወል ክምሰል ኢተሐዜ ለወደ ክምሰልቱ ሐበረው። እዳረት ረኢስ ጆ ባይደን አስክ እለ ለሀበቱ በሊስ ይሀላ። ጅንስየቶም ለኢትደሌት ሙሰልሒን ዲብ እንክር ቅብለት ምውዳቅ ጸሓይ ናይጄርያ ለህሌት መድረሰት ካልኣይት ደረጀት ምና ዝያድ 70 ደረሰ ክምሰል አክተጠፈው ትሸርሐ። እሊ ናይ ማሌ 1 ሰብተምበር ለጀራ ሑድ አምዔላት ሐቆላ ዕዙጋም ለዐለው ሰለስ መጅሙዐት እበ ለገብአ እግሎም ደፍዕየት ሕር ሐቆላ ፈግረውቱ ለተላ። ለማሌ 1 ሰብተምበር ለተዐዘገው ደረሰ እግል አድሐኖት ለሽቁል እምቡት ክምሰል ሀላ ሰብ ሰልጠት ፖሊስ ናይጄርያ ሐበረው። ዲብ ናይጄርያ ምን ወርሕ ዲሰምበር ናይ ሰነት 2020 ዝያድ 1000 ደረሳይ ክምሰል ተዐዘገው፣ ለበዝሐው ምኖም ህዬኒ ደፍዕየት እንደ ገብአት እግሎም ሕር ክምሰል ጠለቀው ተቃሪር አምን ናይለ ደውለት ለአፍህሞ። ሕኩመት ናይጄርያ ዲብ ረሒብ ክፋል ለደውለት እብ ዓመት ዲብ እንክር ቅብለት ህዬኒ እብ ፍንቱይ እበ ህሌት ኢመስኩበት ብዝሓት መዳርስ እግል ዶሉ እግል ልትደበአ ቀራር ክምሰል ሓለፈት ለልትፈቀድ ቱ። ሓይሳም ወሓይሳት መተቅብለትና ናይ እላ ሰዓት ለአክባር ቀበት ዐድ ወካርጅ ዲብ እላ ታምም ሀላ መታብዐትኩም ዲብ ነሐምድ። አርእስ አክባር እንዴ ደገምኮ እግል እሳረሕ ምንኩም። ዲብ እስብዳልየት እቅሊም ምግብ መራዐየት ሕክምነ ትገብእ እግሎም ለጸንሐት አርበዕ መዋጥን ሐየው። በዐል ሰልጠት ዐጨይ ወሐይዋን ከደን እቅሊም ምግብ ዝያድ 70,000 ሸትል ክምሰል ሸትለ ሸርሐ። ዲብ ሙዲርየት ዐረዘ ለትሰርገለ በርናምጅ ሸትል ወሕፍዘት ማይ ወትርበት ፍገሪት ሰኔት ረከበት ምኑ። ዲብ አሜሪካ ሐዲስ ጂል ዴልታ እት ወስክ ገይስ ክምሰል ሀላ ትሸርሐ። አሜሪካ እት መዲነት አልቁድስ ለህሌት ቆንስልየታ እግል ትፍተሐ ስታት ክምሰል በ ሸርሐት ወእስራኤል ዓረደት። እት ናይጄርያ ዝያድ 70 ደረሳይ ተዐዘገው። ደሐን መየው።